ເມນູນີ້ກໍເໝືອນກັນລະ ຄຳນອນທີ່ບໍ່ໄດ້ຍະພໍນີ້ນະ. ມີຫຼາຍຄົນຫຼາຍທ່ານມາຄອມເມັນທັກມາໃນເພຈນະວ່າ ຍະໄກ່ອົວພໍກຳນຸວ່າຊັ້ນ. ຈັດໄປກະ ຄຳນອນ ມັນໄປມີບັນຫາຍາມມັນກໍໝໍ້ໄກ່ອົວນີ້ມັນໄດ໋. ແລະກະວິທີທຳວິທີການຍະນີ້ມັນຈະໄດ້ຍະຍາກສັກໜ້ອຍ ມັນຈະໄປຍາກໄປຂີ້ຄ້ານຕອນຮີບຄົວຕຽມຄົວເນີ້ຍເນາະ ແຕ່ມັນກໍຈະເປັນບັນຫາສຳລັບເຮົາເນາະ. ໄປຍະໄກ່ອົວກັນດີກວ່າ. ກ່ອນອື່ນເລີຍນະ ເຮົາຕ້ອງໄປຕຽມພິກຕຽມຂຽງໃຫ້ກັນກ່ອນ. ພິກຂຽງມັນກໍຈະຫຼາຍໜ້ອຍ ຄຳນອນ ບໍ່ໃຊ່ຫຼາຍໜ້ອຍກັນໜັກເລີຍ. ມັນກໍຈະມີຈະໄຄ ຂ່າ ພິກແຫ້ງ ຫອມຕຽມ ຫອມແດງ ຂະມິ້ນ ຮາກຜັກປ້ອມ ແກ່ນຫອມປ້ອມ ແລ້ວກໍໃບບັກກິ້ວ ຄຳນອນ. ກະຖ້າວ່າຄົນໃດຟັງບໍ່ທັນ ຟັງບໍ່ຮູ້ເລື່ອງ ມັນກໍພໍຕົວໜັງສືທີ່ຜົມຂຶ້ນໃຫ້ຫັ້ນກໍໄດ້. ແລ້ວກະຂັ້ນຕອນນີ້ແຕ່ຄົນໃດສະດວກຕຳກໍຕຳເນາະ ຄົນໃດສະດວກໃຊ້ຂຽງໂມ້ຂຽງປັ່ນກໍໃຊ້ຈະໄດ້ກໍໄດ້ ແລ້ວແຕ່ຄວາມສະດວກສະບາຍໄດ້ເລີຍ ຄຳນອນ. ປາຍທາງມັນເຖິງຢ່າງດຽວກັນເນີ້ຍເນາະ ເອົາໝ່ອງຫຍາບໆກໍໄດ້ເນາະ ບໍ່ຕ້ອງເອົາລະອຽດລ້ຳເຫຼືອ. ແລ້ວກະຊະນິດຂອງໄກ່ ສາຍພັນຂອງໄກ່ນີ້ແຕ່ຄົນໃດຈະໃຊ້ໄກ່ມຽງ ໄກ່ໜຽວ ໄກ່ຫຍັງ ໄກ່ພັນຫຍັງກໍໄດ້ ໄດ້ໝົດ. ປຸ້ນກໍໄດ້ເນາະ ໄກ່ປູ້ເຈົ້າເລົ້າ ໄກ່ປູ້ໂຈງໝູ່ນາ ໄກ່ໜຽວໆນະ ສ່ຳເນັດ. ແລ້ວກະເຮົາຈະເອົາໄກ່ນະມາຜ່າຂີ້ປູມຜ່າຕ້ອງໃຫ້ກັນກ່ອນ. ແລ້ວກະກຳນັ້ນເຮົາກໍຈະມາປຸງພິກຂຽງສະໝຸນໄພທີ່ເຮົາຕຳທີ່ເຮົາປັ່ນມາເສັດຮຽບຮ້ອຍນະ. ອັນນີ້ແຕ່ຜົມປຸງນ້ຳຍຳນ້ຳໝັກມາລະ. ສ່ວນປະສົມມັນກໍຈະມີຜົງປຸງລົດ ຊູລົດ ຊີອິ້ວຂາວ ນ້ຳມັນຫອຍ ນ້ຳບາດາຍສັກເລັກນ້ອຍເນາະ ແຕ້ວສູນກັນນະ. ແລ້ວກະເຮົາຈະເອົາມາສູນກັບຂຽງສະໝຸນໄພ ແລ້ວກະຈະເອົາມາຕາທີ່ຕົວໄກ່ນີ້ ຄຳເດີ. ແລ້ວກະຂຽງສະໝຸນໄພສ່ວນໜຶ່ງນະ ເຮົາຈະໄປຢອງທີ່ຕ້ອງໄກ່ ຂີ້ປູມໄກ່ຫັ້ນ ຄຳເດີ. ຫຼັງຈາກນັ້ນເຮົາສົມບົດເປັນຄຸນໝໍ ເປັນແພດສັນລະຍະກຳເນາະ ເຫຍັບຕ້ອງໄກ່ຫັ້ນນະ. ຄັນວ່າເຮົາຫຍັບເສັດຮຽບຮ້ອຍ ກຳນີ້ເຮົາຈະເອົາຕອກເນາະ ຕອກມາຫຼິ້ວມາເກັນຈະເນີ້ຍນີ້. ໄປ ກຳນັ້ນເຮົາກໍຈະເອົາໄກ່ເນາະ ໄກ່ໄປຍະໃຫ້ມັນສຸກ. ການທີ່ຈະຍະໃຫ້ໄກ່ມັນສຸກນະ ມັນມີຫຼາຍວິທີເນາະ ບໍ່ວ່າຈະເອົາໄປໃສ່ໃນໝໍ້ທອດໄຮ້ນ້ຳມັນ ໝໍ້ອົບລົມຮ້ອນ ກໍວ່າຈະມາອົບໃນໂອ່ງເຈ້ຍຜົມຈະນີ້ກໍໄດ້. ແຕ່ວ່າຖ້າທີ່อู้ມາສາມຢ່າງນັ້ນບໍ່ມີສັກຢ່າງ ມັນກໍອັນແຕ່ກໍດັງໄຟສຸມໄຟປີ້ງຍ່າງຕາມປົກກະຕິໄດ້ເລີຍນະ ໃຊ້ໄຟອ່ອນໆນະ ຄ່ອຍໆປີ້ງຍ່າງໄປ. ແຕ່ວ່າວັນນີ້ໂຊກດີເນາະ ບ້ານຜົມມີໂອ່ງພໍດີ ກໍເລີຍເອົາມາອົບໂອ່ງເນີ້ຍ. ແລະນີ້ກໍຄືໜ້າຕາຂອງໄກ່ອົວອົບໂອ່ງເຮົານີ້ ປາດ ຄືບໍ່ຄືຕຶກນັ້ນເນາະ. ມາ ເຂົ້າໜຶ້ງຮ້ອນໆ ຈູ້ນໂຄຈູ້ນຂຽງສະໝຸນໄພນຳລ່ອງໃຫ້ກັນກ່ອນ ມັນລຳຍ້ອນຂຽງສະໝຸນໄພເນີ້ຍ. ແລ້ວກໍຕໍ່ຈາກນັ້ນກໍຈະເປັນສ່ວນທີ່ລຳທີ່ສຸດ ລອງຈາກຂຽງສະໝຸນໄພ ມັນກໍຄືໜັງເນາະ ໜັງໄກ່ກອບໆແຮມໆນະ ປາດ ບອກເລີຍມັນສຸດຍອດ. ແຕ່ວ່າໄຂມັນຄໍເລສະຕໍຣໍນີ້ຈະສູງໜ້ອຍ ຄຳເດີ. ຖ້າສຳລັບຜົມແລ້ວນີ້ກິນໄດ້ທຸກຢ່າງ ຍົກເວັ້ນຢ່າງດຽວ ໜັງວ່ອງນັ້ນນະ.